ଜାଗା ଦେଲା ବଲସି। ହଏ। ଯେ କେଁ ହେଇଥିଲା? ମା ଗୋ, ମୁଇଁ ମହାପ୍ରଭୁ ସେବା କରି ଆଇଥିଲି। ମହାପ୍ରଭୁ ସେବା କରି ଯାଇଥିଲୁ? ହଏ, ହଏ। ଶୁନଲେ ଭା? ଶୁନଲେ ବି ଶୁନଲେ। ହଁ, ହଁ। ଆର୍ ନାଇଁ ଶୁନଲେ ବି ଶୁନଲେ। ତୋର କାଁ ହେଲା ଗାଁର ଛୁଆର ଇଚ୍ଛା? ନାଇଁ ଶୁନଲେ ବୋଲି ଗୋ ମାମୁ। ସତେ? ହଁ। ମାମୁ ଗୋ, ନାଇଁ ଶୁନଲେ ଯେ ମୁଇଁ ଯାଉଥିଲି ଗୋ ମାମୁ। ଇନ ରସିଆ ପିଲାମାନେ ଘାଇ ସେଲଫି ଦୁଇ ଚାରଟା ନେବୁ। ସେ ଦାନୀ ଗୋ ମାମୁ। କାଣା ନେବୁ? ହେ ଦାନୀ ପିଲା ଗୋ। ହଁ। ମତେ ସେଲଫି ଦୁଇ ଚାରଟା ନେବୁ ବୋଇଲେ ଯେ ଦୌଡ଼ି ଦୌଡ଼ି ଯାଇଥିଲି ଯେ ନେଇ ପଚରିଲେ। ଯେ ନେଲୁ? ହଁ? କେତଟା ନେଲୁ? ହେ ପିଲା ତ ରାତ କଧରିଆଟା ଗୋ। ରାତ କଧରିଆଟା? ହଁ। ହେ ନା, ରାତ କଧରିଆଟା। ସତେ ଗୋ ମାମୁ। ହେ ଆମର କୁଣା ଆଜ୍ଞା ନିକେ ନେଇ ପଲେଇ ଯାଇଥିଲୁ, ହଁ। ହଁ, ହେ ତ ଉତ୍ପାତିଆଟା। ହଁ। ଯେ ମାମୁ ଗୋ, କାଁ ଡାକିଦେଲେ କହ, ସମିଆ ହେଲା, ମୁଇଁ ଯିମି। ଯେ ଯିବ ନା ଯିବ, ସତ୍ କଥା ବୁଝା। କାଁ ହେଲା? ଆଇଲ ଗଲ ବନେ ଗଲ। ହଁ। ହେଲେ ତମର ସେଟା? ମା, ସେଟା ବୋଇଲେ? ସେଟା ବୋଇଲେ ନି ବୁଝବା। ହଁ। ଏ ଆମା, ତମର ନାଁ ଆର୍ ଗାଁ ଟିକେ କହବ ଯେ। କାଁ ବୋଇଲ? ତମର ନାଁ ଆର୍ ଗାଁ ଟିକେ କହ। ଏ ମା, ସୁନିଆ ଗୋ, ସୁନିଆ ଟାସା ବାଲା। ହେ ପିଲା ମତେ ନାଇଁ ହେଲା କଥା ପଚରଉଛେ। ଏଟା କି କଣ ନାଇଁ ହେଲା? ମାମୁ ଗୋ, ତମେ ପଚରଉଛ ବୋଲି କହୁଛେ। ହଁ, ହଁ, ହଁ। ନାହେଲେ ଇନ ରସିଆ ପିଲାମାନଙ୍କୁ ଦେଖିନା ମତେ ବଡ଼ା ଡର ଲାଗୁଛେ ମାମୁ। କାଣା କେ ଡରୁଛୁ ବେରି ଲାଗୁଛେ, ଦାଦା, ନେ ବୋଲୁ। ସତେ କେଁ? ହଁ, ହଁ। ହେନ୍ତା ହେଲେ ମୋ ନାଁ ଗାଁ କହି ଦଉଛେ ଗୋ ମାମୁ। ମାମୁ ଗୋ, ମତେ କେତେ ବରଷ ହଉଛେ କହ ତ? କେତେ ହଉଛେ? ହେ। କେତେ ହଉଛେ? କେତେ ହଉଛେ କହ ତ? କେତେ ହଉଥିବା? ମତେ 15 ସରିକିନା 16 ଚାଲୁଛେ ଗୋ ମାମୁ। ମତେ ପୁରା 80 ବରଷ ହେଲାନୁ। ହଁ? ସତେ, ମାମୁ ଗୋ, ହେନ୍ତା ହେଲେ ମୋ ନାଁ ଗାଁ କହି ଦଉଛେ ଗୋ ମାମୁ। ହଁ, ହଁ, ହଁ। କାହେଁ ଜାନଛ କେଁ? ହେ ମାରେ ନାଗର ବର ମାରେ ଗଲା ରହାର। ହେ ମାରେ ନାଗର ବର ମାରେ ଗଲା ରହାର। ବୟସ ମା 16 ଯେ 17। ପୁରା କଷି କାଁକରି ଏନ୍ତା ଖାଇଲା ଲେଖା ଲାଗୁଛେ। ପାଇବୁ କାଁ ହେନ୍ତା ପିସ୍ଟେ, ପଣ୍ଡା ଟିଭିକେ ପଚରା। ସତେ ଖାଇଲେ ହେନ୍ତା ଲାଗତା ରେ। ସତେ କେଁ? ରୋଜ୍, ରୋଜ୍ କରତା। ହେ ମାରେ ମଲିକ ହର ମାରେ ବାସତର। ହେ ମାରେ ମଲିକ ହର ମାରେ ବାସତର। ବୟସ ମା 16 ଯେ 17। ମାମୁ ଗୋ, କାହିଁ ଜାଣିଛ କେଁ? ହେ ମୋ ନାଗର ବର ମାରେ ଗଲା ରହାର। ହେ ମୋ ନାଗର ବର ମାରେ ଗଲା ରହାର। ବୟସ ମା 16 ଯେ 17। ହେ ମୋ ମଲିକ ହର ମାରେ ବାସତର। ହେ ମୋ ମଲିକ ହର ମାରେ ବାସତର। ବୟସ ମା 16 ଯେ 17। ହେ ମୋ ନାଗର ବର ମାରେ ଗଲା ରହାର। ହେ ମୋ ନାଗର ବର ମାରେ ଗଲା ରହାର। ବୟସ ମା 16 ଯେ 17। ହେ ମୋ ମଲିକ ହର ମାରେ ବାସତର। ବୟସ ମା 16 ଯେ 17। ସତେ କେଁ? ହଁ ଗୋ। କାଁ ହେଲା? କାଁ ହେଲା ଗୋ? ହଁ, ଲାଇନ୍ ମରା ଠିକ୍ ଅଛେ। ଶିଖିଛେ ଗୋ ପିଲା। କେନ୍ତା କରି? ଲାଇନ୍ ମାରୁଥିସି ଆର୍ ବାର୍ତରା ତରା, ବାର୍ତରା ତରା ଯାଉଥିସି। ଆଗୋ। ହେଲେ ଇନେ ରସିଆ ପିଲାମାନେ ଗୁଟେ ନାଇନ। ଯେ ନା ଗୋ। ମତେ ରସାଲି କରବେ କେଁ? ଆଗୋ ଭାଙ୍ଗି। ହଁ। ହେ, ବାର୍ତରା ତରା ନେଇ ଯିବୁ ରେ ମା। କାଁ ହେଲା ଯେ? ଆର୍ ମା ଯେମିତି ଖୁଚା ଲାଗି ଗଲା। ହେ, ହେ। ଖର୍ଚା ଚିରି ହେଇଯିବା। ତତେ ଲାଜ ନାଇଁ ରଖିଆ। ନାଇଁ ଜାନଛ କେଁ? ପରା ପକ୍ଷୀ ଡାକସନ୍ ମତେ ଗୋ ବଉଲି ସାଙ୍ଗ ଝୁଲି। ଶ୍ୱାସ।